FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ກໍມານັ່ງກັບບ່າວຍອດນ້ອງຊາຍເນາະທຸກຄົນ ບໍ່ໄດ້ພົບໄດ້ພໍ້ກັນກະຈັກມື້ວະ? ໜ້າຈະເກືອບອາທິດເນາະ. ອາທິດໜຶ່ງບໍ່? ແມ່ນ ປະມານອາທິດກວ່າໆແລ້ວ. ອາທິດກວ່າໆ. ໂອ້ ຄືໄປໃສວ່າງຫັ້ນນະ? ໄປປະທຸມ. ໂອ້ ເອົາ ວ່າງຫັ້ນເອົາມາແບກນ້ຳແຂງຊ່ອຍກັນຢູ່. ເອີ ໄປປະທຸມ. ເອີ ແມ່ນໆ. ຄືວ່າຈົ່ມວ່າຢາກເສົ້າ ເມຍມາເລີຍ. ມາແລ້ວ. ໂອ້ ສະເພາະໜ້າໃສເນາະ. ເອີ ໜ້າໃສ. ເອີ ລູກກໍມານຳ. ລູກກໍມານຳ. ເຮັດງານຢູ່ປະທຸມບໍ່ຕອນນີ້ນະ? ແມ່ນໆ. ໂອ້ ສົດໃສຂຶ້ນເນາະເພິ່ນເນາະ. ຄືຕອນນີ້ນີ້ ເອີ ສົດໃສເດ້ຫັ້ນຄົນ ແຕ່ກີ້ຊຶມເສົ້າເດ້. ຮັບແມ່. ໂອ້ ແມ່ມາແຕ່ລາວພຸ້ນເດ້. ແມ່ມາແຕ່ລາວ. ແມ່ນ ຊິໄປຫານ້ອງສາວ. ເປັນຄັ້ງແລກບໍ່ແມ່ມານີ້? ຄັ້ງທີສອງ. ຄັ້ງທີສອງ ສະແດງເພິ່ນເຄີຍມາແລ້ວເນາະ. ແມ່ນ ເພິ່ນມາທ່ຽວ. ໂອ້ ຄືວ່າຕອນນັ້ນຄືວ່າໜ້າເສົ້າໜ້າຫຍັງ ແບບວ່າຢາກໃຫ້ລູກຮຽນຢູ່ໃນປະເທດໄທ ຢາກໃຫ້ລູກໄດ້ຮຽນຢູ່ໃນປະເທດໄທ. ແມ່ນໆ. ຕອນນີ້ໄດ້ໂຮງຮຽນລູກແລ້ວບໍ່? ໄດ້ແລ້ວ ໄດ້ແລ້ວ. ຄືບ່າວຕົ້ນກໍຢາກສອບຖາມເພິ່ນເນາະ. ບ່າວຕົ້ນກໍມີລູກເນາະ ບ່າວຕົ້ນກໍຢາກສອບຖາມເພິ່ນວ່າ ການທີ່ເອົາລູກເຂົ້າໂຮງຮຽນໃນປະເທດໄທ ມັນມີຄວາມຫຍຸ້ງຍາກຈັ່ງໃດ ມີຄວາມສະດວກສະບາຍຈັ່ງໃດ ຕ້ອງໃຊ້ບັດຫຍັງແດ່ເນາະ. ຄືບໍ່ ອີກ 5 ປີ 6 ປີ ບ່າວຕົ້ນກໍໄດ້ທຳໜ້າທີ່ຂອງພໍ່ ໃຫ້ເຂົ້າໂຮງຮຽນຢູ່ນີ້ໄດ້. ໄດ້ແລ້ວບໍ່ໂຮງຮຽນນະ? ໄດ້ແລ້ວ ໄດ້ແລ້ວ. ຄືຕອນທີ່ໄດ້ຫາ ບ່າວຍອດກໍຮູ້ສຶກດີໃຈມາກໆ ຕອນທີ່ໄດ້ນະ. ຄືຫຼັງຈາກທີ່ເຮົາຄິດບໍ່ຕົກ ທີ່ເຮົາຊິເຮັດຈັ່ງໃດ ຊິໄປບ້ານນອກບໍ່ ຊິອອກສູ່ຕ່າງຈັງຫວັດບໍ່ ຄືຊິຢູ່ໃນເມືອງຄືເກົ່ານະ ຕັດສິນໃຈຈັ່ງໃດກໍບໍ່ຕົກ. ພໍໃນນີ້ກໍຄືລຸງເນາະ ກໍໂທໄປວ່າ ໄປປະທຸມກ່ອນນະ ທີແລກວ່າຊິໄປສະແກ້ວ ອັນນີ້ກໍຊິຂໍອະທິບາຍຊ່ວງຊິໄປສະແກ້ວນີ້. ທີແລກວ່າຊິອອກໄປສະແກ້ວ ຫັ້ນນະ. ພໍທີນີ້ແຫຼະຄຸຍກັນກັບລຸງ ລຸງພໍໄດ້ງານພໍດີຫັ້ນນະ ໄດ້ງານໃຫ້ເມຍພໍດີ ກໍເລີຍວ່າຕັດສິນໃຈຢູ່ປະທຸມ. ແລ້ວກໍມື້ນັ້ນກໍຄືໄປຖາມທາງໂຮງຮຽນວ່າ ໄອ້ ຍັງຮັບຢູ່ບໍ່ ຢ້ານເຂົາບໍ່ຮັບກໍພໍແຮງເດ້ ເພາະວ່າຢ້ານມັນເຕັມຫັ້ນນະ ໂຮງຮຽນໃຫຍ່ ໂຮງຮຽນໃນເມືອງ ຄົນເປັນພັນນະ ເດັກນັກຮຽນເປັນພັນ. ໂອ້ ໂຮງຮຽນໃຫຍ່ ໂຮງຮຽນ ໂອ້ ໂຮງຮຽນໃຫຍ່ ຊື່ໂຮງຮຽນຫຍັງ ເວົ້າໄດ້ບໍ່? ໜ້າຈະໄດ້ມັ້ງ ໄດ້ຢູ່ ເອີ ວັດຫົງ ປະທຸມວາດ. ວັດຫົງ. ເອີ ໂຮງຮຽນວັດຫົງ. ວັດຫົງ ປະທຸມວາດ. ເປັນໂຮງຮຽນວັດ. ເປັນໂຮງຮຽນວັດ. ສ່ວນຫຼາຍປະເທດໄທເພິ່ນຈະມີໂຮງຮຽນຢູ່ໃນວັດຢູ່ແລ້ວ. ເອີ ສ່ວນຫຼາຍຢູ່ໃນວັດຢູ່ແລ້ວ. ບໍ່ແມ່ນຄູບາສອນເດ້ເນາະ ເປັນຄູໄດ້ສອນເນາະ. ເປັນຄູ. ໂອ້ຍ ວ່າຕົ້ນເນາະ. ບໍ່ ບາງຄົນອາດຊິເຂົ້າໃຈວ່າ ໂຮງຮຽນຢູ່ໃນວັດອາດຊິແມ່ນຄູບາ ຫຼື ຫຼວງພໍ່ແມ່ນຫຍັງສອນ ບໍ່ແມ່ນໃດ ຄືຄູໃດ. ແຕ່ວ່າມີໂຮງຮຽນຢູ່ໃນວັດ. ເພາະຫຍັງ ອັນ ຂໍໜ້ອຍໜຶ່ງກ່ອນຊິຖາມວ່າເນາະ ເຫດຜົນທີ່ເພິ່ນໃຫ້ມີໂຮງຮຽນໃນວັດ ເພາະວ່າວັດມີພື້ນທີ່ຫຼາຍ. ໂອ້ ວັດມີພື້ນທີ່ຫຼາຍແລ້ວ ຄວາມສັດທາຕ່າງໆນີ້ ເພິ່ນຊິມີງົບປະມານຕ່າງໆຕົງນັ້ນເນາະ ແລ້ວກໍເຮັດໃຫ້ ເຫັນບໍ່ ເດັກໄທນີ້ ສ່ວນຫຼາຍນະ ຈະໃນສ່ວນຂອງຊາວພຸດເນາະ ສ່ວນອື່ນບໍ່ຈະບໍ່ຂໍກ້າວກ່າຍແລ້ວກັນ ສ່ວນຊາວພຸດທຸກຄົນຈະເຫັນນະ ເດັກນ້ອຍນະ ອີມີນານີ້ສາມາດທ່ອງໄດ້ຕັ້ງແຕ່ຍັງນ້ອຍໆເລີຍນະ. ແລ້ວກໍເຮັດໃຫ້ຄົນມີຈິດໃຈ ເອີ້ນຫຍັງ ຄົນເຮົາເຂົ້າວັດອະ ໄດ້ຮຽນໜັງສືພ້ອມ ໄດ້ການຂັດເກົາຈາກພະສົງພ້ອມ ຫຼາຍສິ່ງຫຼາຍຢ່າງ ເພິ່ນໄດ້ສຳຜັດຕົງນັ້ນ ເຮັດໃຫ້ເດັກໄທນີ້ ໂອ້ໂຫ ໜ້າຮັກ ມີສຳມາຄາລະວະ. ອັນນີ້ຄິດວ່ານີ້ ຄືເມື່ອກີ້ທີ່ເຮົາເວົ້າແຕ່ກໍຄືເຂົ້າໄປໂຮງຮຽນເນາະ. ຫຼັງຈາກທີ່ເຂົ້າໄປ ບ່າວຕົ້ນກໍໄດ້ໄປສອບຖາມເນາະ ບ່າວຕົ້ນກໍກົວນະ ບ່າວຕົ້ນກົວນະຕອນແລກນະ. ກໍເລີຍຂັບລົດເຂົ້າໄປ ຈູງແຂນກັບລູກສອງຄົນເນາະ ນັ່ງວິນມໍໄຊໄປ 10 ບາດ ຈາກທີ່ພັກນະ. ກໍເຂົ້າໄປ ຢ້ານ ເພາະຄົນ ເພິ່ນຈະຢູ່ໃນໂຊນໄອ້ຮັບສະໝັກນັກຮຽນຫັ້ນນະ ເພາະວ່າຄູກໍເຕັມ. ເຂົ້າໄປຖາມວ່າ ສະຫວັດດີຄັບ ສະຫວັດດີຄັບຄຸນຄູ ໄອ້ຢາກເອົາລູກມາສະໝັກຮຽນນະ ວ່າ ເລັ່ງສຽງບ່າວຍອດໜຶ່ງໄດ້ບໍ່? ຄືຢາກເອົາລູກມາສະໝັກຮຽນນະ. ເຂົ້າໄປກໍເລີຍແບບວ່າ ເພິ່ນກໍວ່າຍັງຮັບຢູ່ໄໝຄັບ? ຮັບຢູ່ ວ່ານ້ອງຮຽນຊັ້ນໄຫນຄັບ? ອະນຸບານ 3 ປີນີ້ຄັບ ວ່າຊີ້ນະ. ຫຼັງຈາກທີ່ອັນນັ້ນແລ້ວກໍເພິ່ນກໍວ່າຍັງຮັບຢູ່ ເພິ່ນວ່ານະ. ກໍດີໃຈ ບ່າວຍອດກໍດີໃຈນະ. ຫຼັງຈາກທີ່ເຂົ້າໄປແລ້ວກໍຈົດຊື່ໄວ້ເນາະ. ແລ້ວໄດ້ບອກເພິ່ນບໍ່ ທີ່ໄປທີ່ມາວ່າເຮົາເປັນໃຜມາຈາກໃສຊີ້ນະ? ແມ່ນ ກໍຕ້ອງ ເພິ່ນຖາມບໍ່? ເພິ່ນຖາມບໍ່? ແມ່ນໆ ເຮົາບອກເອງເລີຍ ເພິ່ນກໍຖາມນຳ. ແລ້ວເຮົາກໍບອກວ່າ ເອີ ເປັນສັນຊາດລາວ ເຄີຍຮຽນທີ່ໄຫນໄໝ? ເຄີຍຮຽນທີ່ລະຍອງ ວ່າ ເອີ ແລ້ວຄຸນພໍ່ນະ ເພິ່ນຈະຮ້ອງເຮົາຄຸນພໍ່ເດ້. ບ່າວຍອດກໍດີໃຈ ແຕ່ຮ້ອງຄຸນພໍ່ເດ້. ເອີ ແບບວ່າ ບ້ານເຮົາມັນບໍ່ມີເນາະ. ແມ່ນໆ ຄືຄຸນພໍ່ຕ້ອງເອົາເອກະສານ ຄືຈະມີທະບຽນບ້ານນາຍຈ້າງເນາະ ແລ້ວກະໄອ້ບັດໃບແຈ້ງເກີດລາວມາແປເປັນໄທຊີ້ນະ. ເອີ ແລ້ວກະຂອງພໍ່ແມ່ຂອງເດັກນະ ພາສປອດການເດີນທາງ ການອາໄສພຳນັກຢູ່ໃນປະເທດໄທນະ. ແລະກະສິ່ງສຳຄັນຄືຕ້ອງປະສານງານໄປທາງພຸ້ນນຳ. ທາງໃສ? ທາງນ້ອງເຄີຍຮຽນເດ້ຈ້ະ. ອໍ. ຕ່ວ່າຄູນີ້ໜ້າຮັກມາກໆເນາະ ແບບວ່ານິໄສນະ ໜ້າຮັກມາກໆ ຄື ນັ້ນແຫຼະ ອາຊີບໜຶ່ງທີ່ບ່າວຕົ້ນມັກທີ່ສຸດກໍຄືອາຊີບຄູ ທຸກຄົນ ຄູຢູ່ໃນປະເທດໄທ. ດຽວບ່າວຍອດຈະເລົ່າຕົງນີ້ກ່ອນ ຄືໂທໄປເນາະ ກໍຄື ນ້ອງອ້າຍໄດ້ໂຮງຮຽນແລ້ວນະຄັບເນາະ ເພິ່ນກໍຄຸຍ ແລ້ວເພິ່ນກໍ ສະຫວັດດີຄັບຄຸນພໍ່ ຫຍັງກໍຄຸຍໆໄປ ແລ້ວກໍເພິ່ນກໍວ່າ ໄດ້ໂຮງຮຽນແລ້ວ ເພິ່ນກໍຈະໄປແຈ້ງເດ້ ແຈ້ງຕົວເລກອອກກ່ອນເດ້ ແຈ້ງຕົວເລກເນາະ ເພາະວ່າເດັກໆກໍຈະມີຕົວເລກຂອງເພິ່ນຢູ່ແລ້ວນະ ເປັນມາດຕະຖານນະ ຂອງໂຮງຮຽນນະ ຄືແຈ້ງອອກແລ້ວກໍຈຶ່ງສາມາດເຂົ້າໂຮງຮຽນໃໝ່ໄດ້ເນາະ. ແຕ່ບັດນີ້ບ່າວຍອດໄປເນາະ ມື້ເຊົ້ານີ້ເລີຍ ບັດນີ້ໄປ ບັດນີ້ກໍຄືເອົາເອກະສານໄປຄົບແລ້ວເນາະ ໄປແລ້ວກໍຍັງງົງຢູ່ ແຕ່ວ່າຄູເພິ່ນກໍແນະນຳດີນະ ກໍຄືເຮົາຕ້ອງໄປກັອບອີກ ກໍບໍ່ໄດ້ກັອບເດ້ຊະ ເອົາແຕ່ຕົວຈິງໄປ ກໍເລີຍໄດ້ໄປກັອບເອກະສານເນາະ ບໍ່ວ່າຈະເປັນບັດບ່າວຍອດນະ ບັດແຮງງານພ້ອມ ແລ້ວກໍບັດທ່ອງທ່ຽວນະ ວີຊາເຮົານະ ແລ້ວກໍຂອງເດັກ ເປັນຫຍັງກໍໄປກັອບ ແລ້ວກໍຫຼັງຈາກເຂົ້າມາແລ້ວກໍໄດ້ໃຫ້ຄູນະ ຄູທາງຝັ່ງພີ້ນະ ທີ່ຈະຮັບຮຽນນະ ແລ້ວກໍໂທໄປຫາຄູຂອງພຸ້ນວ່າເພິ່ນແຈ້ງອອກແລ້ວນະ ຖືວ່າລາຍລະອຽດນີ້ຫຼາຍອີ່ຫຼີນະ ບໍ່ຄິດວ່າມັນຊິຂະໜາດເດັກນ້ອຍນະ ຍັງລະອຽດຂະໜາດນີ້ ແບບເພິ່ນເອົາແບບວ່າເປະນະ. ຫຼັງຈາກທີ່ບ່າວຍອດກໍຍັງຄ້າງໆຢູ່ນະວ່າ ຊິໄດ້ຮຽນບໍ່ລູກບ່າວຍອດນະ ເພາະວ່າມັນຫຼາຍຂັ້ນຕອນເດ້. ແບບວ່າເອກະສານກໍຍັງບໍ່ມາຫັ້ນນະ ອັນນີ້ກໍຍັງບໍ່ມາ ອັນນີ້ກໍຍັງບໍ່ໄດ້ ອັນນີ້ກໍຍັງບໍ່ແລ້ວ ແຕ່ພໍທີນີ້ຄືລວມໆແລ້ວມື້ນັ້ນກໍຄືມື້ນີ້ບ່າວຍອດກໍຂໍເນາະ ຂໍທາງຄຸນຄູວ່າ ໃຫ້ຄຸນຄູປະສານໃຫ້ຈັ່ງຊັ້ນຊີ້ຫັ້ນນະ ເຮົາກໍໄດ້ ສຸດທ້າຍກໍໄດ້ ຄືບ່າວຍອດຈົນນ້ຳຕາຊຶມອະ ຫຼັງຈາກທີ່ວ່າໄດ້ແລ້ວ ໄດ້ໃຊ່ໄໝຄັບ ເພິ່ນກໍຈັດແຈງຫ້ອງໃຫ້ ນ້ອງອ້າຍໃຫ້ຢູ່ຫ້ອງ 3/3 ກໍວ່າແລ້ວກໍຈະໄປຊື້ຊຸດ ແລ້ວກໍໄປຊື້ຊຸດຢູ່ຫັ້ນເລີຍ ຄືເພິ່ນຈະຂາຍຊຸດ ຊິເປັນຊຸດໄທນະ ທີ່ໂຮງຮຽນເພິ່ນຂາຍ ຈະເປັນຊຸດໄທ ແລ້ວກໍທີ່ນອນ ແລ້ວກໍນອກນັ້ນເຮົາກໍຈະມາຊື້ເອົາຢູ່ທາງຂ້າງນອກ ມັນກໍຈະບອກສີລາຍລະອຽດ ຄືຄັນວ່າແບບວ່າຫຼັງຈາກທີ່ຄືບ່າວຍອດນະຊຶມເສົ້າມາດົນນະ ຫຼັງຈາກທີ່ໄດ້ນີ້ກໍເອົາແບບວ່າເອົາພູເຂົາອອກຈາກອົກ ຖືວ່າເປັນໜຶ່ງຢ່າງທີ່ຜ່ານພົ້ນໄປດ້ວຍດີຫັ້ນນະ ໃນສິ່ງທີ່ເຮົາຕັ້ງໃຈ ແລະ ສິ່ງທີ່ສຳຄັນຄືເຮົາໄດ້ເຫັນລູກເນາະ ຮຽນໃນປະເທດໄທກໍຄືພູມໃຈແລ້ວ ຄືພູມໃຈສຸດໆແລ້ວ ຄືນາຍຈ້າງເພິ່ນກໍໃຈດີເນາະ ນາຍຈ້າງໃຈດີນະ ເພິ່ງເຂົ້າໄປທຳງານ ວ່າຊັ້ນຊະ ເພິ່ງເຂົ້າໄປທຳງານ ເພິ່ນກໍຮັບເຮົາເລີຍອະ ຄືວ່າຮັບເຮົາເລີຍ ໃຫ້ເຮົາເຮັດຖືກຕ້ອງຕາມກົດໝາຍ ໃຫ້ເຮົາເອົາລູກເຮົາອະເນາະ ເພິ່ນກໍ ເອົາອັນທະບຽນບ້ານ ແມ່ນ ເຂົ້າທະບຽນບ້ານເພິ່ນເລີຍ ແມ່ນ ຮຽນກໍຄືແບບວ່າແຈ້ງກໍວ່າຢູ່ທະບຽນບ້ານນີ້ແນວນີ້ ແມ່ນ ໂອ້ ມັນຕ້ອງເລກ ຖືວ່າຢູ່ ຂໍເວົ້ານະເນາະ ຄືຢູ່ຕ່າງຈັງຫວັດກໍຈະແບບໜຶ່ງເນາະ ເຂົ້າມາໃນເມືອງກໍຈະເຄັ່ງຄັດອີກເດ້ເນາະ ຊິເປັນໂຮງຮຽນອັນນັ້ນນະ ໂຮງຮຽນລັດ ໂຮງຮຽນປະມານນີ້ນະ ຖືວ່າຈະແບບໜຶ່ງອີກ ບ່າວຍອດກໍ ໂອ້ ເນາະ ດີໃຈທີ່ແບບວ່າໄດ້ເຂົ້າໄປຢູ່ນະ ໄດ້ເຂົ້າໄປຮຽນໃນນະຕົງນັ້ນນະ ເພາະວ່າເພື່ອນກໍມີເພື່ອນຫຼາຍຄົນນະ ຢູ່ຫັ້ນ ເພິ່ນກໍບາງຄົນເພິ່ນກໍຮຽນອອກເອກະຊົນເດ້ ແຕ່ວ່າບ່າວຍອດເພິ່ນເວົ້າວ່າເອກະຊົນກໍຄືຈະເສຍຄ່າເທີມນະ ແຕ່ຢູ່ໂຮງຮຽນລັດກໍຄືຈະໄດ້ເສຍ ແຕ່ວ່າບໍ່ຮູ້ວ່າຫຼາຍໜ້ອຍສ່ຳໃດ ກໍໄດ້ເສຍ ແຕ່ບໍ່ຫຼາຍນະ ແຕ່ບໍ່ຫຼາຍ. ຄ່າເທີມຢູ່ໄທນີ້ຢາກຮູ້ຢູ່ໄດ້ເທົ່າໃດຢູ່ວະ ກໍແລ້ວແຕ່ ແບບຢູ່ຕ່າງຈັງຫວັດນະ ແມ່ນ ຕ່າງຈັງຫວັດຄືຈະໄປເອົາລູກໄປຮຽນຢູ່ພຸ້ນ ເສຍແພງບໍ່? ບໍ່ໄດ້ເສຍ ບໍ່ໄດ້ເສຍເລີຍ ແມ່ນໆ ແຕ່ວ່າເຮົາກໍຈະ ມັນຫຼາຍຢ່າງອະ ຄືເດັກອະ ເວລາເຮົາໄປຊື້ຊຸດເນາະ ໜຶ່ງເລີຍ ເຮົາຈະຕ້ອງມີບິນ ທີ່ເຮົາຈະໄປຊື້ຊຸດນະ ໜຶ່ງເລີຍຄືມີບິນ ຄືບິນເຮັດຫຍັງ ຮູ້ບໍ່ ບິນເຮັດຫຍັງ? ບິນຄືເວລາເຮົາໄປຊື້ມານະ ເຮົາກໍຈະເອົາບິນຕົວນັ້ນມາຢັ້ງຢືນວ່າ ເຮົາໄປຊື້ຊຸດນີ້ເບິດເທົ່າໃດເນາະ ເຮົາກໍຈະໄດ້ມາແລກເປັນເງິນທາງໂຮງຮຽນເບີກໃຫ້ ປະມານນີ້ນະ ແຕ່ວ່າ ແຕ່ບໍ່ຮູ້ວ່າຈະໄດ້ບໍ່ ເພາະວ່າໜຶ່ງກໍຍັງບໍ່ທັນໄດ້ຮູ້ລາຍລະອຽດຫັ້ນນະ ທາງນີ້ຫັ້ນນະ ແຕ່ວ່າຄືປົກກະຕິນະ ປົກກະຕິຄືຈະ ແລະ ເພາະວ່າເອົາມາເຮັດອັນນັ້ນ ປະກັນອຸບັດຕິເຫດເດັກນ້ອຍນະ ໂອ້ ໂຮງຮຽນນະ ຄືຫຼາຍຢ່າງອະ ແຕ່ວ່າຄືບ່າວຍອດກໍຍັງບໍ່ທັນໄດ້ເວົ້າເລິກ ແລ້ວກໍຍັງບໍ່ທັນໄດ້ເວົ້າລະອຽດ ເພາະວ່າຍັງບໍ່ຮູ້ເດ້ ເພາະວ່າຍັງບໍ່ທັນໄດ້ເຂົ້າໄປຫັ້ນນະ ບໍ່ທັນໄດ້ໄປສຳຜັດ. ຄືວ່າເດັກນ້ອຍເຂົ້າໂຮງຮຽນລະຕ້ອງມີປະກັນອຸບັດຕິເຫດ? ແມ່ນໆໆ ປົກກະຕິຄືມີຢູ່ແລ້ວ ປົກກະຕິນະ ທຸກໂຮງຮຽນນະຕ້ອງມີຢູ່ແລ້ວ ປະກັນອຸບັດຕິເຫດ. ຄືເລື່ອງນີ້ບໍ່ມີໃຜຢາກເກີດຂຶ້ນເດ້ ແຕ່ວ່າເພິ່ນມີປະກັນໄວ້ອະ ຄື ຄືຕ້ອງມີທຸກໂຮງຮຽນອັນນີ້ນະ. ອັນນີ້ກໍເວົ້ານຳບ່າວຍອດທີ່ເຄີຍເຈີນະ ແຕ່ກໍບໍ່ຮູ້ວ່າຖືກຫຼືບໍ່ ແຕ່ວ່າບ່າວຍອດຄິດວ່າບໍ່ຖືກ ຕ້ອງມີທຸກໂຮງຮຽນ. ຄືຖ້າຫາກວ່າຮຽນເອກະຊົນ ກໍເສຍເງິນຫຼາຍແດ່. ສອງ ຄືໂຮງຮຽນຢູ່ເຂື່ອນບ່າວຍອດເປັນຈັ່ງໃດ 2500 ຄ່າເທີມ ເທີມ ຄ່າເທີມ ເທີມ 2500 ແມ່ນ ກໍບໍ່ແພງນະ ສຳລັບບ່າວຕົ້ນບໍ່ແພງນະ ປີໜຶ່ງກໍປະມານ 5000 ເນາະ ປີໜຶ່ງກໍ 5000. ໂຮງຮຽນບ່າວຍອດບໍ່ 2500 ນະ? ບໍ່ ໂຮງຮຽນເພື່ອນ ໂຮງຮຽນເອກະຊົນ. ຄວັນຫຍັງລະກຸ້ມໆຢູ່ນີ້? ມັນຂຶ້ນຢູ່ກັບໂຮງຮຽນ. ແມ່ນ ມັນຂຶ້ນຢູ່ ເພາະວ່າປະເທດໄທນີ້ມີໃຫ້ເລືອກຕັ້ງແຕ່ ເທີມລະແສນຍັງມີອະ. ໂອ້ ເທີມລະແສນຍັງມີ 250,000 ກໍມີ. ແມ່ນ ແມ່ນໆ. ຖ້າເປັນອິນເຕີນີ້ແຮ່ງແບບ ມັນກໍແຮ່ງແພງໄປແນ່ນອນ ເພາະວ່າຄວບຄຸມເດ້. ມັນຄວບຄຸມ ແຕ່ຄືຄ່າເທີມຢູ່ໄອ້ໂຮງຮຽນອັນນັ້ນນະ ໂຮງຮຽນບ່ອນນ້ອງອ້າຍໄປຮຽນນີ້ ຄືຍັງບໍ່ຮູ້ວ່າເທົ່າໃດນະ. ຄືຍັງບໍ່ໄດ້ຈ່າຍ ບໍ່ຮູ້ວ່າເພິ່ນຊິເກັບບໍ່ເນາະ ບາງປີກໍແລ້ວແຕ່ນະໂຍບາຍເພິ່ນນະ. ແລ້ວແຕ່ນະໂຍບາຍເພິ່ນວ່າເພິ່ນຊິເກັບບໍ່ ປົກກະຕິຄື 900 ບາດ ປົກກະຕິ ຄືແຕ່ລະປີຄື 900 ບາດ. ຄືບໍ່ທຳມະດານະເພິ່ນເນາະ. ທຳມະດາແລ້ວ ເຂົ້າກໍກິນຢູ່ຫັ້ນ. ແມ່ນ ອັນນີ້ບໍ່ໄດ້ຕິໄດ໋ ແຕ່ວ່າປົກກະຕິຄື 900 ບາດ ແຕ່ວ່າປີນີ້ບໍ່ຮູ້ວ່າ ຄືເວົ້າໃຫ້ກັນຟັງ. ເວົ້າໃຫ້ກັນຟັງ. ແມ່ນໆໆ. ຄືວ່າ ຄັນບ່າວຍອດບໍ່ໝັ້ນໃຈ ຫຼືວ່າບໍ່ພູມໃຈນີ້ ບ່າວຍອດບໍ່ເອົາມາແຕ່ບ້ານຜູ້ໃດ ແມ່ນບໍ່? ອັນນີ້ຢູ່ບ້ານເຮົານີ້ ເວົ້າເລື່ອງຄ່າເທີມນີ້ ຢູ່ບ້ານເຮົານະເສຍເທົ່າໃດຮູ້ຈັກບໍ່? ກໍເງິນສະມາຄົມພໍ່ແມ່ ແລະ ບ້ານເຮົາກໍປີໜຶ່ງສອງສາມແສນຫັ້ນແຫຼະ. ປີໜຶ່ງສອງສາມແສນ. ເກັບຫັ້ນເກັບນີ້ຫັ້ນແຫຼະ. ໂອ້ ບໍ່ໄດ້ ໄອ້ຄ່າເທີມນີ້ຕ່າງຫາກ. ຄ່າເທີມນີ້ໄດ໋. ບ້ານເຮົາບໍ່ໄດ້ເສຍ ບ້ານເຮົາອະ. ຫຶ ເວົ້າອັນໃດລະ? ເສຍ. ຈົດຊື່ນັ້ນຊະ ຄ່າເທີມມັນແມ່ນນະ. ຊື່ອັນໃດວະ? ໄປເຂົ້າໂຮງຮຽນຈົດຊື່ເດ້. ບໍ່ນະ ຄືເຮົາຮຽນແຕ່ກີ້ ຄືມີເງິນສະມາຄົມພໍ່ແມ່ເພິ່ນເນາະ. ດຽວນີ້ນະ ຄັນໂຮງຮຽນບ່າວແຈັບນະ ໂຮງຮຽນບ່າວແຈັບນີ້ຄືວ່າ ຕອນຮຽນຢູ່ປະຖົມນີ້ ຄືບໍ່ມີຫຍັງເລີຍ ມີແຕ່ປຶ້ມ ມີຫຍັງກໍເພິ່ນຊິອັນນັ້ນ ເຮົາມີປຶ້ມຂຽນເດ້. ຄັນວ່າໄອ້ພວກປຶ້ມອ່ານ ປຶ້ມທີ່ເປັນຕຳລານະ ເພິ່ນຊິແຈກໃຫ້. ສ່ວນວ່າພໍຮອດ ເຮົາຮອດຫ້ອງ ມ.1 ແລ້ວ ຄືເປັນທາງໂຮງຮຽນນະ ບໍ່ໄດ້ແມ່ນວ່າທາງການນະ ທາງໂຮງຮຽນອາດຈະເກັບ ແຕ່ບໍ່ໄດ້ຫຼາຍເນາະ 10,000 ກີບ ຕອນນັ້ນນະ ຕອນເຮົາຍ້ອນໄປ 20 ກວ່າປີເນາະເພື່ອນເນາະ. ບໍ່ແມ່ນນະ ຕອນບ່າວຍອດຮຽນນະ ມັດທະຍົມນະ ມັດທະຍົມອະ ແສນນະ ໜ້າຈະແສນກວ່າ ແສນຫ້າ. ບ່າວແຈັບຍັງເວົ້າບໍ່ທັນຈົບເດ້ ເພາະບ່າວແຈັບຮຽນ ມ.ຕົ້ນ ແລ້ວກໍຕ້ອງຮຽນ ມ.ປາຍອີກເດ້. ພໍໄປ ມ.ປາຍແລ້ວ ມ.ປາຍນີ້ຍອມຮັບວ່າປະມານນະ ຕອນນັ້ນນະ ແສນກີບ ແຕ່ຈະອອກໂຮງຮຽນນະ ເສຍ 150,000 ກີບ. ອອກກາງປີ. 150,000 ກີບ ນັ້ນຄືຕອນບ່າວແຈັບຮຽນນະ ຕອນນີ້ບໍ່ຄືກັນ. ມັນກໍແລ້ວແຕ່ຕາມຍຸກຕາມສະໄໝເນາະ. ແຕ່ຕອນບ່າວຫຼັງນີ້ຄືແບບວ່າຮຽນ ມ.1 ຄ່າເທີມນີ້ຄືແບບວ່າ 70,000 ກີບເດ້ ບ່າວແຈັບ ຢູ່ທາງບ້ານບ່າວຫຼັງນະ ຄ່າເທີມ ເພິ່ນຮ້ອງວ່າຄ່າເທີມເລີຍມັ້ງ ເພາະວ່າອັນເສຍຕໍ່ປີນັ້ນກ່ອນຊິເຂົ້ານະ. ມັນກໍຊິເປັນໄປໄດ້ ແຕ່ມັນກໍຊິມີອີກໄດ໋ ຄ່າຊຸດ ຄ່າ ເຂົາເອີ້ນຫຍັງ ມັນຊິມີສະໝຸດບາງເຫຼັ້ມທີ່ເພິ່ນເກັບນະ. ສະໝຸດທີ່ບາງເທື່ອນີ້ເພິ່ນເອົາໃຫ້ນະ ບ່າວແຈັບ ເອົາໃຫ້ໄປອ່ານນະຫຍັງນີ້ ຫົວລະ 10,000 20,000 ກໍວ່າກັນໄປ. ອັນນີ້ກໍບໍ່ໄດ້ປຽບທຽບຫຼືວ່າບໍ່ໄດ້ຫຍັງ ໜຶ່ງ ບໍ່ໄດ້ວ່າແຕ່ ບໍ່ຮູ້ດອກວ່າແນວໃດ ຄືຢູ່ປະເທດໄທນີ້ຄືຈະເອົາຕາມໂຮງຮຽນເດ້. ຄືບ້ານເຮົາອະ ມັນຍັງບໍ່ໄດ້ມີຊຸດໂຮງຮຽນນະ ເຂົ້າໃຈບໍ່? ບໍ່ມີ ບ້ານເຮົາບໍ່ມີຊຸດໂຮງຮຽນໃດ໋. ກ່ອນ ແຕ່ບ້ານມັນຈະມີ ຖ້າ ມ.ປາຍນະ. ຊຸດແບບໃດ? ມີຊຸດເລີຍ ຄືຊຸດຮຽນຄາສິໂນ ຊຸດບໍ່ແມ່ນຊຸດໂຮງຮຽນປະຈຳນະ ແຕ່ວ່າໃຫ້ໃສ່ແບບນີ້ບັງຄັບ ເສື້ອຂາວ ກາງເກງຊິໂນ ໃນບ້ານເຮົາ ຊິໂນ ສີ ໂຊຢີນນີ້ບໍ່? ສີ ຫ້າມໃສ່. ມັນບໍ່ແມ່ນ ມັນໝາຍເຖິງວ່າ ດຽວບ່າວຍອດ ຊຸດທີ່ໂຮງຮຽນ ບໍ່ ບໍ່ ຄືບ່າວຍອດຕາມ ຄືອະທິບາຍ ເອົາ ດຽວອະທິບາຍ ຄືອັນນີ້ບ່າວຍອດຍັງເວົ້າບໍ່ຈົບເດ້. ຄືຢູ່ປະເທດໄທອະ ມັນມີຊຸດ ເຂົ້າໃຈບໍ່? ຄືສົມມຸດວ່າຄືແຕ່ລະໂຮງຮຽນຫັ້ນນະ ມັນຈະມີຊຸດເປັນເອກະລັກຂອງເພິ່ນຢູ່ແລ້ວ ຄືແຕ່ລະຫ້ອງ ແຕ່ລະຫ້ອງ ສີຫັ້ນນະ ເຂົ້າໃຈບໍ່? ກໍຈະຫຼາກຫຼາຍ ເຂົ້າໃຈບໍ່? ແຕ່ວ່າຊຸດຂາວອະ ມັນຕ້ອງມີຢູ່ແລ້ວ ເຂົ້າໃຈບໍ່? ໄອ້ຊຸດຂາວ ຊຸດວັນຂອງເພິ່ນອີກ. ຊຸດຂາວປົກກະຕິທີ່ແຕ່ລະໂຮງຮຽນມີອະ ສົ້ງດຳນະ ສົ້ງເດັກນ້ອຍນະ ສົ້ງດຳ ຂາສັ້ນນະ ຊຸດຂາວອະມີຢູ່ແລ້ວ ເກີບອະມີຢູ່ແລ້ວ ແຕ່ວ່າຄືຈະເປັນເອກະລັກຂອງຊຸດໂຮງຮຽນ ສີໂຮງຮຽນນະ ມັນຈະອີກຮູບແບບໜຶ່ງ ເຂົ້າໃຈບໍ່? ແຕ່ບ້ານເຮົາຄືຈະມີແຕ່ຊຸດຂາວອະ ຊຸດຂາວ. ເຂົ້າໃຈບໍ່? ຊຸດຂາວກໍເປັນສົ້ງມາລິໂອອະ ຄັນເວົ້າແລ້ວກໍຄືເຂົານຸ່ງອັນນັ້ນ ສົ້ງຂາຍາວ ສົ້ງດຳເອົາ ຄືກໍຈະມີແບບນັ້ນ ເຂົ້າໃຈບໍ່? ແຕ່ເພິ່ນນະ ຈະມີຢູ່ແລ້ວເສື້ອຂາວ ເດັກຂອງເດັກນ້ອຍໄປໂຮງຮຽນນະ ແຕ່ວ່າຈະມີຊຸດປະຈຳຊັ້ນເພິ່ນອີກເດ້ ຊຸດທີ່ແບບເປັນສີຂອງຫ້ອງເພິ່ນນະ ແຕ່ລະຫ້ອງນະ ສົມມຸດວ່າມີ 10 ຫ້ອງ ຫຼືວ່າ 20 ຫ້ອງ ໂຮງຮຽນນີ້ນະ ຈະບໍ່ຄືກັນເດ້. ຢ່າລືມວ່າປະເທດໄທອະ ເພິ່ນອອກແບບຊຸດໄດ້ເພາະຫຍັງ ໜຶ່ງ ພໍ່ແມ່ຜູ້ປົກຄອງກໍມີເງິນທີ່ຈະຊື້ ມີກຳລັງ. ຖ້າບ້ານເຮົາອອກໄປນັ້ນນີ້ໝົດສິດນະ. ພໍ່ແມ່ບາງເທື່ອແຕ່ລະຄົນເພິ່ນກໍບໍ່ມີເງິນ ເນາະ. ບໍ່ຍອດບໍ່ໄດ້ປຽບທຽບ ແຕ່ວ່າເວົ້າເລື່ອງເປັນລະບຽບຂອງເພິ່ນນີ້ນະ. ບໍ່ໄດ້ປຽບທຽບວ່າ ໂອ້ຍ ເອົາບ້ານເຮົາໄປໃຊ້ແບບນີ້. ຄັນຊິເອົາໂຕນີ້ໄປໃຊ້ນະ ຢ່າພາເອົາໄປໃຊ້. ເອົາໂຕເຮົາໃຫ້ມັນໄດ້ ບໍ່ ເອົາໂຕເຮົາມັນເຮັດໃຫ້ພໍ່ແມ່ເຮົານີ້ນະ ໄດ້ເງິນຈາກຕົງນີ້ແລ້ວ ເອົາມາພັດທະນານະ ເຂົ້າໃຈບໍ່? ອັນນີ້ພໍ່ແມ່ເຮົານີ້ຍັງຂໍອະນຸຍາດນຳ ຍັງຂໍເງິນຈາກເຮົານີ້ນະ ມາຂາຍແຮງງານໃນໄທນີ້ນະ ມາເປັນນັ້ນ ລູກຈ້າງໃນໄທນີ້ນະ ສົ່ງເງິນໃຫ້ພໍ່ແມ່ ຍັງເອົາໂຕນີ້ອະ ແມ່ນລະວ່າ ຄືປະເທດໄທອະ ເພິ່ນນະເອົາໃຫ້ລູກ ເຂົ້າໃຈບໍ່? ລູກໄປໂຮງຮຽນຫັ້ນນະ ເອົາ ມັນປະມານນີ້ຫັ້ນນະ. ມັນເກີດຄວາມສັບສົນເວລາເວົ້າຕົງນີ້ບັດນີ້. ບໍ່ຈັກແຍກບໍ່ອອກ ຄືເອົາໃຫ້ລູກ ໃຫ້ແມ່ ໃຫ້ເຮົາ ງົງໆ. ບໍ່ ຄືມາຢູ່ໄທນະ ເຂົ້າໃຈບໍ່? ເຮົານີ້ຍັງໂອນໄປໃຫ້ແມ່ນະ ເຂົ້າໃຈບໍ່? ແມ່ແລ້ວກໍຈະໃຫ້ນ້ອງຕໍ່ ເຂົ້າໃຈບໍ່? ແຕ່ວ່າຢູ່ປະເທດໄທນີ້ນະ ເພິ່ນມີລາຍໄດ້ຢູ່ແລ້ວ ຜູ້ເຖົ້າຜູ້ແກ່ ເພິ່ນໄດ້ຈາກຫຍັງ? ເພິ່ນໄດ້ຈາກຫຍັງ? ເອົາ ກໍຈັກມັນມີງານເຮັດນັ້ນແຫຼະ ເພິ່ນບໍ່ໄດ້ນອນຢູ່ເດ້. ບ້ານເຮົານີ້ຄັນ 40 ນີ້ 50 ນີ້ ມີບໍ່ຄົນລາວຢູ່ໃນໄທນີ້? ມີສ່ວນໜ້ອຍ. ເອົາງ່າຍໆວ່າ ພວກເຮົາກຳລັງສື່ເຖິງຜູ້ປົກຄອງນີ້ຕ້ອງເອົາໃຫ້ລູກ ເບື້ອງຕົ້ນນະ ເຈົ້າຕ້ອງໃຫ້ລູກ. ແມ່ນໆ ໃຫ້ລູກ ແຕ່ແນວບ້ານເຮົາເອງ ເຮົານີ້ໃຫ້ແມ່ ໃຫ້ແມ່. ເພາະຫຍັງ? ອັນນີ້ເຮົາບໍ່ແມ່ນນັກຮຽນແລ້ວເດ້ ເຮົາຄືຜູ້ທີ່ມາເຮັດວຽກເຮັດງານ ແລ້ວຄືທີ່ເພິ່ງຂອງເພິ່ນແລ້ວ. ແມ່ນ. ເພາະວ່າຢູ່ບ້ານເຮົາມັນຕ້ອງໃຫ້ ເພາະຫຍັງ? ຂະໜາດເຮົາຍັງຕ້ອງມາເຮັດງານຢູ່ໄທ. ແມ່ນໆໆໆ. ກໍມັນກໍແບບນັ້ນແຫຼະ. ມັນແນວນັ້ນນະ. ເພາະສະນັ້ນມັນຕົງນີ້ມັນສັບສົນນະ. ບໍ່ ມັນຄືຈະອະທິບາຍຄືວ່າແບບວ່າ ແມ່ຫັ້ນເນາະ ເພິ່ນກໍບໍ່ໄດ້ເຮັດຫຍັງຢູ່ແລ້ວ ຢູ່ບ້ານເຮົາຫັ້ນນະ ຊິອະທິບາຍຕື່ມອີກໜ້ອຍໜຶ່ງ. ເຂົ້າໃຈແລ້ວຕົງນີ້. ແລ້ວກໍຊິໄດ້ເງິນເນາະ ພໍ່ແມ່ຊິໄດ້ເງິນໃຫ້ນ້ອງໄປຮຽນນີ້ ກໍຄືເອົາເງິນຈາກທີ່ເຮົານີ້ນະມາກ່ອນນີ້ ເອົາໄປໂອນໄປໃຫ້ ເຂົ້າໃຈບໍ່? ຖ້າຈະມີຊຸດນີ້ນະດີໆ ຫຼືວ່າຊຸດຄືຄົນໄທນີ້ນະ ມີຊຸດແຕ່ລະມື້ອະໄປ ຊິເອົາເງິນແຕ່ໃສ? ພໍ່ແມ່ເຮົາບໍ່ໄດ້ເຮັດງານນະ ເຂົ້າໃຈບໍ່? ພໍ່ແມ່ເຮົາກໍຍັງວ່າອາໄສທີ່ວ່າມາເຮັດງານຢູ່ພີ້ຢູ່ແລ້ວ. ໃຫ້ເສື້ອຂາວ ແນວໂຮງຮຽນເຮົາຮຽນກໍກາງເກງມັນສີຄຣີມ ເສື້ອສີຂາວເນາະ ແລ້ວກະເກີບຫຸ້ມສົ້ນ ເອີ້ນຫຸ້ມສົ້ນ ບໍ່ໄດ້ກຳນົດອີກວ່າສີໃດຫັ້ນນະ. ຍັງບໍ່ມີບາງຄົນນະ. ຄື ບໍ່ມີແຫຼະ ປີ ເຊື່ອວ່າທຸກ ບາງຄົນນະ ຊຸດດຽວ ບາງຄົນຊຸດດຽວ ບາງຄົນເຂົາເຈົ້າກໍອາດຈະ ເອີ້ນຫຍັງ ຊຸດດຽວນັ້ນກໍຫາຍາກແລ້ວ. ແມ່ນໆໆ. ຊຸດດຽວນັ້ນຫາຍາກແລ້ວ. ເຮົາກໍຄືກັນແຫຼະ ເຕັມທີ່ກໍສອງຊຸດຕໍ່ປີ. ປີຖັດໄປກໍຂຶ້ນຫ້ອງໃໝ່ ກໍອາດຈະຊື້ມາອີກສອງຊຸດ ກໍແຄ່ນັ້ນແຫຼະ. ທີ່ເຫຼືອກໍຊຸດນັ້ນບໍ່ມີສິດໄປໃສ່ໄປໃສ່ເດ້ ເພາະຫຍັງ? ມັນຂາດ ເຈົ້າບໍ່ມີປັນຍາຊື້ເດ້. ເຈົ້າຕ້ອງເກັບໄວ້ຢ່າງດີ. ແຕ່ນັກຮຽນຢູ່ພີ້ເດ້ ແບບວ່າຊິມີຈັກຊຸດວະ ບໍ່ຍອດວະ? ມີຫຼາຍບໍ່? ຫຼາຍໆ ຫຼາຍຊຸດ. ຊຸດນັ້ນໃດ ບໍ່ໄດ້ຄືບ້ານເຮົາໄດ້ມີຊຸດສອງຊຸດ. ຄືບໍ່ຍອດຊິຈື່ນະ ອັນນີ້ບໍ່ຍອດກໍຊິ ເພາະວ່າລູກບໍ່ຍອດຮຽນສອງໂຮງຮຽນແລ້ວນະ. ຄືສິ່ງທີ່ຂາດບໍ່ໄດ້ກໍຄື ຜ້າໄທ ຫຼືວ່າຊຸດໄທ. ໂຮງຮຽນທີ່ເຈົ້າຮຽນນີ້ມັນເປັນໂຮງຮຽນລັດນະ. ຖ້າເອກະຊົນໜ້າຈະມີອີ່ຫຍັງມາກກວ່ານີ້ອີກນະ. ມີຊຸດໄທ ເສື້ອຜ້າໄທເນາະ. ແມ່ນໆ ຊຸດໄທນີ້ຄືໂຮງຮຽນເພິ່ນຈະມີເລີຍ ມີຂາຍໃຫ້ທຸກໂຮງຮຽນເລີຍ ຊຸດໄທ. ຄືແບບວ່າ ເພິ່ນໃຫ້ສະແດງໃຫ້ເຫັນເຖິງວັດທະນະທຳໄທ ໃຫ້ເດັກນ້ອຍຊຶມຊັບວັດທະນະທຳຕັ້ງແຕ່ຍັງນ້ອຍເລີຍ ງ່າຍຊະ. ວັດທະນະທຳທີ່ດີງາມອັນນີ້ເນາະ. ແມ່ນໆໆໆ ຄືວ່າ ດີນະ ດີນະ ດີເດ້ ບໍ່ຕ້ອງວ່າດີນະ. ແມ່ນ. ເດັກນ້ອຍຊິບໍ່ລືມແບບຮີດຄອງປະເພນີອະ ແມ່ນ ວັດທະນະທຳອັນເກົ່າແກ່ນະ ດີນະ. ແມ່ນໆ ແບບວ່າຜ່ານໄປເທົ່າໃດປີເທົ່າໃດປີກໍຄືຍັງເປັນໄທຄືເກົ່າອະ. ດີນະ. ແຕ່ສິ່ງໜຶ່ງນະ ນອກຈາກມາດຕະຖານການສຶກສາແລ້ວ ສິ່ງໜຶ່ງທີ່ບໍ່ແຈັບແບບວ່າມັກ ແລະກໍຊື່ນຊົມຂະໜາດປະເທດໄທຕົງນີ້ນະ ເພາະຫຍັງ? ໂພຊະນາການ. ຄືໃນໂຮງຮຽນທຸກໂຮງຮຽນເພິ່ນຈະມີອາຫານກາງວັນ ຄືຕົງນີ້ອາຫານກາງວັນເພິ່ນຊິເຮັດມົວໆເດ້ ເພິ່ນຊິບໍ່ໃຫ້ກິນຫຍັງກໍກິນໄວ້ນະ. ເພິ່ນມີໂພຊະນາການທີ່ດີ ມີນົມໂຮງຮຽນ ມີຫຍັງ. ເຫັນບໍ່ລະ ເດັກໄທແຕ່ລະຄົນ ໂພຊະນາການເພິ່ນດີ ມີບໍ່ຄົນເຕ້ຍ? ບໍ່ມີ. ເບິ່ງແຕ່ເຮົາຕິລະເພື່ອນບາດນີ້ ເຮົາຂະຫຼໍແຄແຫຼ ບໍ່ຕົ້ນວ່າເຈັບຂະຫຼໍແຄແຫຼ. ໂອ້ ບໍ່ຍອດສູງໃດ ຂະຫຼໍແຄແຫຼທຸກຄົນ. ບໍ່ຍອດສູງໃດ ຊິບໍ່ໄດ້ຕ່າງກັນພໍພິລຶກ. ບໍ່ໄດ້ເຄີຍກິນນົມ. ເຂົ້າໂຮງຮຽນບໍ່ໄດ້ເຄີຍກິນນົມ. ໂອ້ຍ ບໍ່ຮູ້ຈັກນົມ ບໍ່ຮູ້ຈັກນົມ. ຄືບ້ານເຮົາອະຮູ້. ນ້ອງບໍ່ຕົ້ນຢາກຖາມວ່າປະເທດໄທນີ້ເພິ່ນມີນົມໂຮງຮຽນມາແລ້ວຈັກປີເນາະທຸກຄົນ? FC ແບບວ່າຮູ້ຈັກນະ ເມັ້ນມາບອກແດ່ເດີ. ມີນົມໂຮງຮຽນມາແລ້ວຈັກປີ? ບ່າວຕົ້ນອາຍຸຕອນນີ້ບ່າວຕົ້ນກໍ 42 ແລ້ວ. ຢູ່ບ້ານບ່າວຕົ້ນເດັກນ້ອຍຍັງບໍ່ເຄີຍກິນນົມໂຮງຮຽນ. ບໍ່ມີ. ຖ້າຢາກກິນພໍ່ແມ່ຕ້ອງຊື້ຈາກຮ້ານຄ້າ ເອົາໃສ່ກະເປົາໄປໃຫ້ລູກ. ທຸກວັນນີ້ນະ ເດັກລາວກໍຊິມີສູງຂຶ້ນມາແດ່ໜ້ອຍໜຶ່ງ ກໍເພາະວ່າໄດ້ກິນນົມແລ້ວ. ໄດ້ກິນນົມ. ພໍ່ແມ່ນັ້ນແຫຼະຊື້ໃຫ້. ບໍ່ແມ່ນນົມໂຮງຮຽນເດ້ ພໍ່ແມ່ຊື້ໃຫ້. ໄອ້ນີ້ ນົມໂຮງຮຽນນະ ຄົນໄທອະ ເຂົາເຈົ້າວ່າເພິ່ນຈະເຮັດໃຫ້ສະເພາະໂຮງຮຽນເດ້. ຖ້າຫາກວ່າເອົາມາແບບນີ້ນີ້ ໂດນນະ. ຈະໂດນນະ ຈະໄປຂາຍທົ່ວທີບບໍ່ໄດ້ເດ້. ຂາຍໄມ່ໄດ້ນະ ເຂົາເຈົ້າວ່າ ບ້ານເຮົາບໍ່ໄດ້ກິນນົມໂຮງຮຽນລູກພີ່ ກິນແຕ່ນົມແລັກຕາຊອຍ. ແລັກຕາຊອຍມັນກໍບໍ່ຢາກໄດ້ກິນຊ້ຳນາ. ເວົ້າພື້ນ ເວົ້າພື້ນ ຊິໄດ້ກິນ ເຂົາເຈົ້າບອກ ນົມໂຮງຮຽນໄມ່ມີສິດໄດ້ກິນ ຖ້າ ຍ້ອນຍຸກໄປຍຸກເຮົາຫັ້ນບໍ່ມີສິດ ບໍ່ມີ ບໍ່ຮູ້ຈັກນົມ ບໍ່ຮູ້ຈັກນົມຊ້ຳ ນົມຍັງບໍ່ມີຊ້ຳຕິ. ບ່າວຕົ້ນກັບບ່າວແຈັບເນີ້ຍ ຈະໄມ່ຮູ້ຈັກຄຳວ່ານົມເລີຍ ເອົາຈິງ. ນົມແລັກຕາຊອຍມີບໍ່? ບໍ່ມີ ເນາະ. ມັນຍັງບໍ່ໄດ້ຜະລິດຊ້ຳ. ຍັງບໍ່ເຫັນຊ້ຳ. ຄືເພາະສະນັ້ນແລ້ວ ໂອເຄ ແລ້ວກໍຄົນອາດຈະມອງວ່າກຳມະພັນ ກຳມະພັນກໍສ່ວນໜຶ່ງນະ. ແມ່ນໆ. ແຕ່ບ່າວແຈັບເຄີຍເຫັນຄົນໄທນະ ພໍ່ແມ່ຍ່າງຄູ່ກັນນີ້ ຊ່ຳນີ້ລູກ ເບິ່ງເຖົ້າແກ່ເຮົາກວ່າ ເຖົ້າແກ່ເຮົາກໍຊ່ຳເຮົານີ້ ລູກ 13 ປີ ແມັດ 72 ແຫຼະ. ໂພຊະນາການເພິ່ນດີ. ບ່າວຕົ້ນເຫັນບໍ່ ນ້ອງຊາຍບ່າວຍອດ ທ່ານເຫັນບໍ່? ເຫັນແລ້ວ. ເຫັນບໍ່? ນີ້ນະ ພໍ່ແມ່ດຽວກັນນະ ນ້ອງບ່າວຍອດກະເຕ້ຍນະ ນ້ອງຜູ້ຍິງກະເຕ້ຍ ແຕ່ວ່າລຸ້ນຫຼັງເດ້ ມັນຈະມີນົມມີຫຍັງໃຫ້ກິນແດ່ນະ ມີເງິນຊື້ນະ ສູງ. ບ່າວຍອດນີ້ພຽງເນີ້ຍ ບ່າວຍອດພຽງນີ້ເພິ່ນນະ ນັ້ນແຫຼະ ຄືອາຍຸພຽງ 18 ປີ. ເພາະສະນັ້ນແບບວ່າໂພຊະນາການມັນສຳຄັນຕໍ່ການ ເອີ້ນຫຍັງ ການຮຽນຮູ້ພ້ອມເດ້ ເພາະວ່າ IQ ຕ່າງໆ ມັນຍັງກໍຕ້ອງໃຫ້ສົມບູນໃນເລື່ອງຂອງໂພຊະນາການນີ້. ແມ່ນໆໆ. ບ້ານເຮົານີ້ ຍຸກນີ້ຍັງບໍ່ໄດ້ວ່າສົມບູນນະ ແຕ່ວ່າດ້ວຍຄວາມທີ່ພໍ່ແມ່ນີ້ ພໍມາເຮັດງານຢູ່ໄທບ້າງ ບາງຄົນກໍໄປຕ່າງປະເທດບ້າງ ບາງຄົນກໍຫາເງິນ ກໍໄດ້ໃຫ້ລູກກິນແດ່ ກໍດີຂຶ້ນແດ່. ດີຂຶ້ນວ່າຊັ້ນຊະເນາະ. ຍຸກບ່າວແຈັບບ່າວຕົ້ນນີ້ຄືວ່າ ແລ່ນແຄນ ອັດຕະຄັດສັບສົນທີ່ສຸດແຫຼະ ຂັດສົນທີ່ສຸດແຫຼະ ບອກເລີຍນະ. ເນາະທຸກຄົນ ຄລິບນີ້ກໍມາຍາວພໍສົມຄວນເນາະ ມາຍາວພໍສົມຄວນ ຫຼັງຈາກທີ່ບ່າວຕົ້ນຢາກສອບຖາມເນາະ ແບບວ່າຄົນທີ່ສົ່ງລູກຮຽນຢູ່ໃນປະເທດໄທກ່ອນເນາະ ບ່າວຕົ້ນກໍອີກ 5 ປີພຸ້ນແຫຼະທຸກຄົນ ອີກ 4 ປີ ເປັນພໍ່ເຕັມໂຕເລີຍ ໄປສົ່ງລູກ. ຄືບ່າວຕົ້ນຢາກໄດ້ຄວາມຮູ້ທຸກຄົນ ຢາກໄດ້ຄວາມຮູ້ ຢາກສຶກສາໄວ້ ເພື່ອຮອດມື້ໜຶ່ງເຮົາຊິໄດ້ບໍ່ໄດ້ງົງຫັ້ນນະ. ເພາະຈັ່ງໃດກໍເຮົາກໍ ຄວາມຫວັງຂອງເຮົາກໍຄືຢາກໃຫ້ລູກຢູ່ໃນ ຮຽນຢູ່ໃນປະເທດໄທຢູ່ແລ້ວເນາະ ຢາກໃຫ້ສຶກສາຢູ່ໃນໂຮງຮຽນໄທ ຢາກໃຫ້ຄູໄທນີ້ສອນລູກບ່າວຕົ້ນ ເພາະວ່າບ່າວຕົ້ນ ອາຊີບທີ່ບ່າວຕົ້ນມັກທີ່ສຸດຄືອາຊີບຄູຢູ່ໃນປະເທດໄທທຸກຄົນ. ບ່າວຕົ້ນເຫັນຊຸດຄູ ບ່າວຕົ້ນກໍຄືມີແຮງອະ ມັກທີ່ສຸດ ມັກທີ່ສຸດ ມັກທີ່ສຸດ. ບໍ່ມັກຄູບໍ່? ບໍ່ມັກຄູ ຫຼືວ່າມັກທີ່ວ່າການເພິ່ນສອນ ມັກຄູບໍ່ ຫຼືແນວໃດ? ຖ້າບ່າວຕົ້ນເຫັນຄູຜູ້ຍິງ ບ່າວຕົ້ນກໍມັກ. ຫັ້ນ ເຫັນບໍ່? ໂອ້ຍ ມັກໂລດ. ສ່ວນມາກຢູ່ພີ້ນະ ຄູນະ ມີແຕ່ຄົນໜ້າຮັກເດ້ ແບບວ່າມັນຍັງແບບວ່າເປັນໄວລຸ້ນຢູ່ ແຕ່ເພິ່ນກໍໄດ້ເງິນເດ້. ຍັງເປັນໄວລຸ້ນ ຍັງເປັນໜຸ່ມ ຍັງເປັນສາວ. ແມ່ນໆໆໆ. ເພາະສະນັ້ນ ບ່າວຕົ້ນເວົ້າກັບເຖົ້າແກ່ບ່າວຕົ້ນເລີຍ ບ່າວຕົ້ນມັກທີ່ສຸດຄືອາຊີບຄູ. ອາຊີບອື່ນກໍມັກຢູ່. ຄູຄືແມ່ພິມຂອງຊາດ. ແມ່ນ. ໄທເວົ້າໄດ້ເຕັມປາກເລີຍ ເພາະວ່າ ອາຊີບກາດບໍ່ ລປພ ບໍ່ ອາຊີບຢ່າງອື່ນ ບ່າວຕົ້ນກໍມັກໝົດ ແຕ່ວ່າຄືມັກທີ່ສຸດກໍຄືຄູແຫຼະ. ພິເສດໃຊ່ໄໝເພື່ອນ? ພິເສດ ພິເສດ. ແມ່ນ. ໃສ່ໄຂ່ດາວເນາະ ຄັນກິນເຂົ້າກໍໄດ້. ມັກ ເຫັນນີ້ ເຫັນຄູເຂົ້າເຊເວັ່ນນີ້ ບ່າວຕົ້ນກໍແນມໂລດ. ໂອ້ຍ ຄົນໜ້າຮັກເນາະ. ມັກ ບ່າວຕົ້ນມັກອາຊີບຄູ ເພາະສະນັ້ນແຫຼະ ບ່າວຕົ້ນກໍຢາກໃຫ້ຄູໄທນີ້ສອນລູກບ່າວຕົ້ນເນາະ ທຸກຄົນເນາະ ໄດ້ໃຫ້ສຶກສາເນາະ. ສຳລັບຄລິບນີ້ທຸກຄົນ ບ່າວຕົ້ນ ບ່າວຍອດ ບ່າວແຈັບ ບ່າວຫຼັງ ຄັບຜົມ ຂໍລາພີ່ລານ້ອງໄປແລ້ວທຸກຄົນ ດຶກດື່ນແລ້ວທຸກຄົນ ມື້ອື່ນກໍເຮັດງານຄືເກົ່າ ສູ້ງານຄືເກົ່າເນາະ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ ສະຫວັດດີຄັບ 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 ສະຫວັດດີຄັບ.